ဆုံးဆန့်သောယရဏမြတ်သောမအပေါင်းတို့ဤကိုယ်ဤကိုယုံကြည်စွာဖြစ်သည်မြတ်လို့လက်ဆုံးမူ၍ရှ िख ောပူဇော်ဖုံးမြောင်မင်္ဂလာကြောကြာရကုန်သောကာယကံကုသိုလ်စေတနာဝစီကံကုသိုလ်စေတနာမနောကံကုသိုလ်စေတနာအပေါင်းတို့ကြောင့်ဤတို့အလိုရှိအပ်တောင်းတအပ်ကြံစီရမြတ်လို့အပ်သောမအိုမနာမတိမြဲနေရာဖြစ်သောနိဗ္ဗာန်သို့၎င်းဒုက္ခခတ်သိမ်းချုပ်မြတ်ငြိမ်းဝေစသိမ်းရာဖြစ်သောနိဗ္ဗာန်သို့၎င်း1500ကိလေသာဗုဒ္ဓအလောင်းတတ်တို့၏ငြိမ်းရာသိမ်းရာချုပ်ရာဖြစ်သောမဖို့နိဗ္ဗာန်တရားတို့တရားမြတ်ကိုဤဘဝဤခန္ဓာဤတဏ္ဍာဘိမဘုရင်မိမိတို့အာထုတ်ဆဲအာထုတ်လက်တန်းဖြစ်သောဒါနသီလစေတနာကာနိတကဝဝိပဒနာငြိမ်းသည်မြန်မာကမြန်မာတို့ကျေးဇူးပြု၍နိဗ္ဗာန်ကိုရလွယ်ရောက်လွယ်မြောက်ပြုလွယ်နိုင်ကြသည်ဖြစ်ကြပါစေ။ဒီနေ့သာသနာတော်တက္ကရ2561ခုမူလဝဟာရကောဇာတက္ကရ1389ခုတဘူတွင်လက်ဆန်းဆယ်ရည်နှစ်26ရက်တလ2018ခုရံဝတိုင်းဒေသကြီးမင်္ဂလာတော်မြို့နယ်ပလမြို့တက်ရဏမန္တောဓမ္မိတာတွင်အစဉ်ကျင်းပလေးရှိတဲ့68ချိန်မြောက်အထူးလုပ်ပေးခြင်းတရားစခန်းဒီနေ့ဗနေရမြောက်ဤနိုင်မပစ္စမနိကနေဒါရက်ဤလပိုင်းမှာတဏိဒာထဲမှာတရားထံခြင်းရယ်တရားနာယူခြင်းဆိုပြီးတော့အပိုင်းခွဲထားတဲ့နေရာမှာတရားဆိုတာထိုင်ယုံနဲ့လည်းညံမတက်နိုင်ဘူးတရားကိုနာရပြန်သေးတယ်ဒီတရားနာမှုတွေရှိမှတရားကျင့်မှုကအာထုံမှုကပိုအားရှိတယ်ဒါကြောင့်မလို့ဒီနေ့မြတ်စွာဘုရားရှင်ဟောတော်မူခဲ့တဲ့မဟာဝဂ္ဂတန်ယုတ်ပါဠိတော်တဲ့ကလာရှိတယ်အာသဗောရိတာသုတ်ဒုတိယသုတ်တံကိုအရှိခံပြီးတော့ဟောကြားနာကြားကြည့်ကြရမှာမလို့ဤတရားတော်မြတ်ကိုဟောတော်မူခဲ့ပါတော့မြတ်စွာဘုရားရှင်ရဲ့ပုံတော်မှန်ဆလို့ကုဏ္ဏတန္တကဗုဒ္ဓနုဒတိပွားများကြမယ်ဘုရားကိုအာယုံပြုထားနာမောအတ္တပုရိသသုတ္တန္တဓမ္မဒေသကန္တသမ္မာသံဗုဒ္ဓတ္တသမ္မာသံဗုဒ္ဓသံဒုက္ခသမုဒယနိရောဓနံမကတပြားလေးသစ္စာကိုဆေယမကုသယံဘုညံတော်မြတ်ဖြင့်ထိုးရင်းသိမြင်တော်မူတတ်ပါဘိထသောအာသပုရိသသုတ်တန္တဓမ္မဒေသကတ္တအာသပုရိသသုတ်တံကိုရှင်းခံထားပြီးတော့ဟောပေါ်ညွှန်ပြတော်မူခဲ့ပါတော်မြတ်စွာဘုရားအာသပုရိသသုတ်တန္တဓမ္မဒေသကတ္တသူတော်ကောင်းတို့၏လက္ခဏာသူယုံမာတို့၏လက္ခဏာအကုသိုလ်တရားတို့၏အကြောင်းကျိုးတွေကုသိုလ်တရားတွေအကြောင်းကျိုးနဲ့ပတ်သက်ပြီးတော့ဟောပေါ်ညွှန်ပြတော်မူခဲ့ပါတော်မြတ်စွာဘုရားအာမြေမကံတန်တရာဝဏ္ဏမလွံ့အောင်ကျူးစာလျက်ချိကြပါပေကုန်သောဘုရားတပည့်တော်တို့သည်ဉာဏ်မောဗုဒ္ဓဂုံတော်အောင်မြင်ညော၍ယောတိဉာဏ်နှုတ်မှညော၍ရှိခိုးခြင်းသည်အတုဘဝတုစင်ကြမသွေဖြစ်ပါစေတည်းမြတ်စွာဘုရားဖေယအရိယဘုရားတာစွာထိုင်ချမ်းချမ်းသာသာလေးထိုင်ပြီးတော့လုံနေပြီးတော့2500ကျော်လောက်ကဟောပေါ်ညွှန်ပြခဲ့တဲ့တရားတော်တို့ကိုထို့ကုသိုလ်ပါရမီတက်ရှိလို့ငါကြားခွင့်ရရှိကြတော့မယ်ဘုရားရှင်ဒီတရားတော်ကိုဘယ်နေရာမှာဟောတော်မူသလဲလို့ဆိုတော့သာဝတိပြည်မှာဟောတော်မူတဲ့ဇေတဝန်ကြောင့်တိုက်တယ်။
ဒီတော့ကျောင်းနဲ့တဝတိမှာဘုရားကနှစ်ဆယ့်ငါးနှစ်တိုင်တိုင်းနှစ်ဆယ့်ငါးဝါကာလပတ်လို့သတင်းသုံးတော်မူခဲ့တဲ့အခါစေတဝန်ကျောင်းမှာဟောတဲ့တရားတွေကအများဆုံးကပိလဝါကြီးတို့မှာဟောတဲ့တရားကနည်းတယ်အဲဒီတော့ဒီနေ့စေတဝန်ကျောင်းနဲ့တောင်မှာဟောတော်မူခဲ့တဲ့တရားတို့ ဧဝမိတုတံဧကံသမိယံဘဂဝါတဝတိယံဝိရတိစိတဝဏိနာတပိဏိကတအာရမေလို့အဲ့ဒါလို့တဏိတံလေးကအဖြစ်တဏ္ဍာနာနိဒံအရှင်အာနန္ဒရွတ်ဖတ်တဲ့ဆဲထားတော်မူခဲ့တဲ့တဏ္ဍာနာနိဒံလို့ခေါ်တယ်နိဒံပါလို့နိဒံရှိတယ်လဲဆိုတော့အရှင်မကတ္တဘကမေးတယ်အရှင်အာနန္ဒမြတ်စွာဘုရားဧတုဏံကိုဘယ်မှာဟောတော်မူခဲ့ပါသလဲဆိုတော့ ရှင်အနန္ဒမထေရကဒုတိယယတိရိယတော်မူတဲ့အရှင်မကတ္တဗ္ဗနန္ဒောမြတ်ကြီးဖရာတပည့်တော်ဧတုဏံကိုမြတ်စွာဘုရားရှင်စေတဝံချေချောင်းကိန်းအောင်ဝိလေဆံကြောတော်မူတဲ့ကံမဟုတ်ပေါ်မြောင်းပြခဲ့တဲ့အကြောင်းတပည့်တော်ကိုမြတ်စွာဘုရားမိတော်မူခဲ့တဲ့တွေ့တာမှတ်တမ်းတင်ထားရပါ၏ဘုရားရှင်ကဘယ်နေရာမှာဟောတခါတည်းဟန် အလုံးဝေးပါတဲ့နေရာမှာဒေသဇာတိလဲပြီးတော့လာရှိပြီးတော့ဒေသတာကြွားတဲ့အရှင်အနန္ဒနဲ့ကွယ်ကွာနေတယ်။အဲ့ဒီရှိမှပြန်လာတဲ့ခါမှာအနန္ဒငါဘယ်နာမှာဘယ်ပုဂ္ဂိုလ်ဘယ်လိုဘယ်လိုတရားတွေဟောခဲ့တယ်။အဲဘယ်ဇနဘုမှာဘယ်လိုဘယ်လိုဟောခဲ့တယ်။ဘယ်မြင့်မှာဘယ်လိုဟောခဲ့တယ်ဘယ်ပုံနောက်ဘယ်လိုဟောခဲ့တယ်။အဲ့ဒီအစအဆုံးထိဘုရားကအရှင်အနန္ဒကိုနှိပ်ပေးရဟောပေး
င်အာနန္ဒာဟာဘလောက်ဒီပါရမီကောင်းတယ်လဲဆိုတော့အကုန်ဆောင်ထားခဲ့တာဘုရားတခါပြောလိုက်လို့ရှိအကုန်မှတ်မိတာဒီလောက်ထိညာကိလေသာပါတဲ့ပုဂ္ဂိုလ်ဒီပေါ့နော်ကိလေသာပါတဲ့ပုဂ္ဂိုလ်ကညာထစ်တာကိုမှတ်မိလွယ်တယ်ဘာလို့ပြောတဲ့စကားလုံးကိုတခါပြောရင်မှတ်မိသွားချတာဘာပါလို့ကိလေသာထူတဲ့ပုဂ္ဂိုလ်တွေကြတော့ဟမ်ထပ်တယ်လည်းပြောခွေးပါဆောင်ကြည့်လို့ဟောကျင်တာဟောရွှေကိုတော့ဘယ်လိုဟောပြီးညာတော့လဲပြန်ပါတော့ရွှေကျောင်းတော့လို့ရှင်ဘုရားဒီလိုပါပဲလို့ရှိပါဟုတ်လားဟုတ်တယ်မိစန်းဆရာတော်ကြီးပြောတယ်လို့ငါရှင်လို့ဟောလိုက်ကြည့်ဟောကြတို့ကတော့လေကျောင်းကလှဲပရောင်ထောင်ဟောရတာလူကြီးကကွာအလေးမထားကြဘူးတိတ်မျက်နာတယ်အနိစကံဆရာတော်ကြီးကလေကျောင်းကလှဲပရောင်ထောင်ခေါ်လာတယ်ဘလောက်ထိဟောတယ်ဒါပေမဲ့လူတွေကဘလောက်ဟောတယ်အလေးမထားဘူးတဲ့တရားတော်အလေးမထားဘူးတရားတော်အလေးမထားဘူးမလေးမစားဘူးဆိုရင်တော့တရားကကိုယ်ကျေစုပြပါမလားဒါကြောင့်မလို့ယောဂိတဏ္ဍာမှာဒီဖယားရှင်ကတရားဟောတော့မယ်ဆိုရင်ပြင်ခံတယ်ဓမ္မံသုဏ္ဏတတဒုက္ခမနတိကရောထာစေသားတို့စေသမီးတို့ငါဘုရားဟောတော်မူတဲ့တရားတော်မြတ်ကိုစူးစူးဆိုင်ဆိုင်နားထောင်အဲ့ဒါဒါတိကံကောင်းမှန်စွာမနတိကရောထာနှလုံးသွင်းချာချစူးစားပြီးနားထောင်ထားကြနှလုံးသွင်းမှန်မှန်ဖြည့်ကြည့်ထားကြသဘောပေါက်တယ်နော်ပထမနားထောင်တယ်ဒုတိယနှလုံးသွင်းပြီတဲ့ဉာဏ်လေးနဲ့စူးစူးဆိုင်တဲ့နှလုံးသွင်းပြီတဲ့အဲ့ဒါမှဟောနေတဲ့အတန်တဲ့ပုံမှာဉာဏ်နဲ့ကလုတမချင်းတမချင်းချင်းနဲ့လင်းငနဲ့ကွင်းသဘောတည်းပေါက်ပြီးတော့တရားနာရင်းနဲ့ပြန်မြညာပုံညာပေါ်သွားတာပဲအဲ့ဒါလို့တရားနာမှန်လို့တွတ်တတ်တော့တွတ်တတ်ကြောင့်အတရားဆိုတာကတရားဓမ္မကြီးနှထုံတက်ဖို့သူရည်ကြီးတယ်နော်ဟောပြီးမြတ်စွာဘုရားရှင်ကအတ္တပုရိသတို့သူယုံမှတို့တဏ္ဍာမှာရှိတဲ့တရားသူတော်ကောင်းတို့တဏ္ဍာမှာရှိတဲ့တရားသူယုံမှတဲ့ပို့ပြီးတော့ယုံမှတော့ပုဂ္ဂိုလ်တဏ္ဍာမှာရှိတဲ့တရားသူတော်ကောင်းတဲ့ပို့ပြီးတော့သူတော်ကောင်းဖြစ်တဲ့ပုဂ္ဂိုလ်တို့တဏ္ဍာမှာရှိတဲ့တရားဆိုပြီးလေးမျိုးလေးစားကိုဟောထားပြီဒီနေရာမှာနော်ဘုရားကသူယုံမှတို့တဏ္ဍာမှာရှိတဲ့တရားเนี่ยသူယုံမှဆိုတာကတော့ဒီမစ္ဆာတိတိမှန်ရင်တော့
ယူဝါဒအမြင်ပေါ့သမာဓိတိကိုဆိုတာကမှန်ကန်သောအမြင်မေသာတိတိကမှန်ရင်သောအမြင်မှားသောအမြင်မှားသောကြံစည်ခြင်းဝိသသင်္ကပ္ပဟုတ်လားမှားသောမှားစုမှားရင်းစွာအာထုတ်ခြင်းမှားရင်းစွာစူးစိုက်ခြင်းမှားရင်းစွာတည်ကြည်ခြင်းမှားရင်းစွာစောင့်ထိန်ခြင်းမာရင်းကြအာပြုလုပ်ခြင်းမာရင်းသာအသက်မွေးခြင်းဆိုပြီးတော့ဒါမိစ္ဆာတိတိတရားတွေရှိတယ်လေနော်ဒါမကတန်ရုပ်ထံမှာဒီတိုင်းကိုဘုရားကျင်ဟောတော်ဘောဓာပြီးတယ်ဒီခန္ဓာကိုယ်ကြီးနဲ့ပတ်သက်ပြီးတော့တဲ့သူတော်ကောင်းတတ်တည်သူတော်ကောင်းကြီးဆုံးမတရားတော်မြတ်ကိုငါထောင်လို့မရှိသေးဘူးသူတော်ကောင်းကြီးဆုံးမတော့ဖြင့်ကျွင့်ကျင်လိမ္မာမှုမရှိသေးတော့ပုဂ္ဂိုလ်တို့သည်မကောင်းမှုအကုသို့အာယုံပေါ်မှာစိတ်ကမှိနေတတ်တယ်ကြံစည်နေတတ်တယ်တည်တော်နေတတ်တယ်အားထုတ်နေတတ်တယ်စူးစိုက်နေတတ်တယ်တည်ငြိမ်နေတတ်တယ်မကောင်းတဲ့အာယုံမှာမကောင်းသောအာရုံနဲ့ပတ်သက်ပြီးတော့အပြောဆိုအပြစ်အမှုတင်မင်းမှုတွေမတန့်ရှင်းဘူးမစင်ကြဲဘူးအဲ့ဒီပုဂ္ဂိုလ်သည်သူယုံမှားတဲ့လက္ခဏာပဲတဲ့သူယုံမှားဆိုတာတချို့ကပုဂ္ဂိုလ်ကလူမိုက်တွေလူလိမ္မာလူမိုက်တွေလူသူယုံမှားတွေဆိုတာကသူတို့စိတ်ထဲမှာကလူတမလူမလူဆဲဆူနေမှာသူယုံမှာလို့ထင်တတ်တယ်မဟုတ်ဘူးနော်စိတ်မှာယုံမှာနေတာစိတ်ပိုင်းဆိုင်ရာမတတ်ရှင်းဘူးစိတ်မှာကြိလေတာတို့တော့အငြင်းကြီးတွေအများဆုံးပေးချနေတယ်ကြိလေတာတို့ဟူသောအငြင်းကြီးတွေပေးချနေတယ်ကြိလေတာအငြင်းကြီးတွေပေးချနေတဲ့တက်တန်ကြပြိတာအငြင်းကြီးတွေအများဆုံးဖြစ်ပေါ်နေခြင်းကြောင့်ဒီပုဂ္ဂိုလ်တဏ္ဍာန်ထဲမှာမဲ့မြောက်စိတ်ကအမြဲတမ်းဖြစ်နေတယ်စိတ်ကအမြဲတမ်းမဲ့နေတယ်စိတ်ကမဲ့နေပြီလို့ဆိုရင်မဲ့တဲ့စိတ်ကဒီအလောဘအဒေါသအမောဟဆိုတဲ့ကုသိုလ်ဖြစ်စရာလေးကိုတားလိုက်တယ်မဲ့မြောက်စိတ်ကြီးကုသိုလ်အာယုံကိုဖြူစင်တတ်ခြင်းသောစိတ်ကိုတားမြစ်တယ်ကျူးစိတ်နဲ့ရှင်းတော့အာယုံတို့မကြောက်ဘူးကျူးစိတ်နဲ့ရှင်းတော့အာယုံနဲ့တယောက်တည်းချမ်းဖြစ်နေတယ်အမဲကစိတ်ထဲမှာပူလောင်နေတယ်စိတ်စဉ်ထဲမှာညံ့နှွန်းပြီးဖြစ်နေတယ်ဒီစိတ်စဉ်ထဲမှာညံ့နှွန်းပူလောင်ပြီးနေခြင်းတော့ဒီစိတ်ကိုငြင်းရတော့စိတ်မကောင်းတော့အကုသို့စိတ်ကံနာတရာမင်းရဲ့စိတ်ကိုပြထမ်းတယ်ကံနာမင်းရဲ့လှထွာသောအကုသဓမ္မအကုသတရားတို့သည်ဟတရေနှလုံးသားယဉ်နေတဲ့ပင်ဇာတံဘဝများစွာတန်ဖြစ်ပေါ်လာတော့ဒုက္ခစားအကုသစိတ်ကိုအจิตတန်ဒီအမြဲတမ်းကိန်းပြီးတော့နေမင်းရဲ့တော့စိတ်ရှာတတံတရားလုံးကပါလာခဲ့တဲ့မင်းရဲ့တော့ကံတ္တိပစ္စုပန်မှာထပ်ပြီးတော့မင်းရဲ့တော့ကံတ္တိတွေဖြစ်နေမယ်ဆိုပြီးနှလုံးရင်ထဲမှာနှလုံးကရင်ထဲမှာနေအကုသိုလ်တ္တိတွေအမြဲတမ်းဖြစ်နေမယ်ဆိုပြီးဒီပုဂ္ဂိုလ်တဏ္ဍမှာတရားတွေဘယ်လိုအားထုတ်အတော့မပေါ်လင်းတော့မပေါ်လွင်ဘူးကြည်လင်တောက်ပါမှုမရှိဘူးပေါ်လင်းကမရှိဘူးမဖြစ်ဘူးမပေါ်လွင်နေတဲ့တွင်တာကြောင့်စိတ်ဆံအလိုလိုပူလောင်စရာတွေအများတန်းဖြစ်တယ်။ညံ့နှောစရာတွေအများတန်းဖြစ်တယ်။အဲ့တော့မိမိရဲ့စိတ်ထဲမှာပူလောင်ခြင်းသဘောတည်းအများတန်းဖြစ်နေပြီဆိုလဲကြတဲ့ကောကဒီစိတ်ဟာပစ္စည်းပံမှလည်းမကောင်းတော့ဘူးတန်ត្រာအတွက်လည်းမကောင်းတော့ဘူးပူလောင်တဲ့စိတ်ဟာလေမိမိခန္ဓာအတွက်ပူလောင်ခြင်းသူတစ်ပါးခန္ဓာအတွက်ပူလောင်ခြင်းမင်းဒီတစ်ပါးနှစ်ဦးသားလုံးတို့အတွက်အမဲတဲ့စိတ်ထဲမှာရင်မောပြီးတော့ငွတ်ကြံပြီးတော့ပူလောင်နေတဲ့ပုဂ္ဂိုလ်ဟာပေါ်တိုင်းပေါ်တိုင်းမှာအကုသိုလ်ကံတ္တိကြိုက်
တင်းချန်လိုက်တယ်နော်ဟုတ်ကဲ့လားတမန်နဲ့အာဟုတုဒီစိတ်တွေပေါ်ရင်တမန်နဲ့တင်းမှာအာဟုတုစိတ်ပေါင်းဂရေပေါင်းငါးမင်းသာချန်လိုက်တယ်၅မိနစ်လောက်တာဒီအာဟုတုစိတ်တွေပေါ်နေမှာဆို၅မိနစ်တိမှာအပယ်လေးပုံရောက်မယ်အာဟုတုဒီတစ်ခါတစ်ခင်းချန်လိုက်တယ်ကဲဒကာရမတွေသတိထားတို့တိတရရှင်စသည်ဤချင်းဤဟိတာတဲ့မရောက်ခင်လေးချီဒကာရမိုက်ကန္နနဲ့မှာချန်တဲ့လောဘဒေါသမောဟတွေအနည်းလားအများကြီးလားဟိုတခါတည်းမပြောင်းနိုင်ဘူးမနေ့ကဖြစ်ခဲ့တဲ့ပြဿနာမိုးလင်းတဲ့ဒီပြဿနာဖြစ်နေသေးတယ်ဟုန်တိုင်းပုံနဲ့ကျဲနေတယ်တညုံတညုံနဲ့ပြတောက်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 အဲ့ဒါဒီကုသိုလ်ရလားအကုသိုလ်ရလားကုသိုလ်ကတော့သူတော်ဘာကိုအကြောင်းရင်းခံပြီးဒေါသဖြစ်နေတာပဲဒါပေမဲ့ခံရမှာကကိုယ်ပဲခံရတာဟုတ်တယ်လားစိတ်ကတော့သူတော်ဘာကိုစိတ်ဆူးနေတယ်ကိုယ်နဲ့ခန္ဓာဘဝဒီကိုစိတ်ဆူးနေတယ်စိတ်ဆူးနေတဲ့စိတ်ကဘယ်သူခံနေရလဲပစ္စည်းပါမှာကိုယ်ပူလောင်နေတယ်ရင်မောနေတယ်မောကြက်နေတယ်အဲ့ဒါကတိုးတိုးသွားတတ်တယ်နှလုံးရက်သွားတတ်တယ်ယောဂါဒီအမြဲတမ်းနှောင့်မိုးသွားတတ်တယ်အဲ့ဒီစိတ်များတဲ့အကုသိုလ်များတဲ့ပုဂ္ဂိုလ်ပါအဲ့ဒီကမိမိတဏ္ဍာန်ထဲမှာဒီစိတ်ကလေးကိုစင်ကြယ်တန့်ရှင်းဖို့အတွက်ကိုအမြဲတမ်းသတိရှိနေပါမှနာကုသိုလ်နဲ့နေသလားအကုသိုလ်နဲ့နေသလားကုသိုလ်ဖြစ်နေသလားအကုသိုလ်ဖြစ်နေကထိုင်နေတဲ့ခါမှာကိုယ်ကိုယ်စိတ်ကိုယ်စိတ်ယဉ်နေတဲ့ခါမှာကိုယ်စိတ်ကိုယ်စိတ်တွောင်းနေတဲ့ကိုယ်စိတ်ကိုယ်စိတ်အလျောင်းနဲ့ခါကိုယ်စိတ်ကိုယ်စိတ်ဆက်ပြီးရမယ်အမြဲတမ်းအကုသိုလ်ဖြစ်နေမှဆိုရင်ဩငါအပယ်လေးပုံရောက်မဲ့အကုသိုလ်တွေဖြစ်နေပြီဘယ်ပုဂ္ဂိုလ်အကြောင်းရင်းခံပြီးငါအကုသိုလ်ဖြစ်နေပါဘောလားသူတို့ကဘာမှမဖြစ်ဘူးကိုယ်ဖြစ်နေပြီငါဒီချိန်မှဒီငယ်ပြည့်စင်းမယ်ကိုယ်ကိုအမြဲတမ်းလိမ်မာပန်းနဲ့ရမယ်နော်ဘယ်လိုရှင်းရလားကိုယ်ကိုဘာဖြစ်ရမယ်လိမ်မာပန်းနဲ့ရမယ်ကိုယ်ကိုကိုမနစ်စေရဘူးလောလောဆယ်ဖြစ်လိုက်ချင်းချင်းပြန်ထိမ့်လိုက်မဖြစ်နဲ့လို့တားလို့လို့မရဘူးအတိုင်းနဲ့ဟိုးနိုင်ပြန်ချင်းကျဲသွားတယ်ချင်းချင်းပြန်ထိမ့်အောင်ကြိုးစားမထိမ့်နိုင်ရင်ကိုယ်ပဲနဲ့နာတာပဲဒီတစ်ပတ်ဘာမှမဖြစ်ဘူးနော်ကိုယ်ပဲနဲ့နာတာကိုယ်လည်းပြန်မနာပဲဟုတ်နေမုန်းတဲ့ကျင်းနေတဲ့ကလာပတ်တော့အဲ့ဒီရှိမှအာကုတ္တဒေါသတိအာကန္တတိရှိတယ်။မန္တိရင်မှုပြီးဒေါသအာကန္တမန္တိရင်မှုနေတဲ့အာကုတ္တစိတ်တရားစက္ကန့်နဲ့စက္ကန့်နဲ့စိတ်မှမြတ်တော်တစ်ခတ်တည်းမှာစိတ်ပေါင်းဂတိတသိန်း။ဂတိတသိန်းမှာစေတေကနာတစ်ခုတည်းဇောခုနှစ်ကျင်းနေမြောက်။ဇောခုနှစ်ကျင်းမှာဇော6ကျင်းတော့ဇောဒီပထမဇောဒုတိယတသဇောတပိသမဆက်စမ။ပထမဇောချန္တပဲဇော6ကျင်းနေဘဝပေါင်း6ဘဝ6ကိုတသိန်းနဲ့မြောက်ဘဝလို့6သိန်းဒေါသနဲ့အတည်စက္ကန့်တစ်စက္ကန့်လေးတည်းမှာမေတ္တာတစ်ခါတည်းမှာဖြစ်ခဲ့တဲ့စေနာအကုသို့စေနာသတ္တိယဂတိပေါင်းရည်တက်လို့မကုန်တော့အောင်ကြည့်အပယ်လေးပုံထဲမှာခံစားရမယ်ကဲဘသူနဲ့ဘသူကြောင့်ဖြစ်တယ်လဲလို့နေရင်ကိုမကောင်းလို့ဖြစ်တာကိုကသူတစ်ပါးစိတ်ကိုပဲလွှမ်းမိုးနေတာကိုတခါတည်းကိုဖြစ်စင်တာလေးတွေမဖြစ်ပေးနိုင်ဘူးကိုလို့ရှင်တာတမျိုးဖြစ်သွားတာတဖို့ဆိုတော့မကျင်တ်ဘူးငါဒီတိုင်းပဲလှုပ်စီနေတာဒီတိုင်းနေလို့ဘာလို့မလှုပ်ထားတော့ဟောင်းနိုင်ဘုန်းနဲ့ကျဲရောဟောင်းနိုင်ဘုန်းနဲ့ကျဲတော့ဘုသူပင်မနဲ့ကိုပင်မနဲ့ဟုတ်တယ်လားအော်သူလှုပ်ထားလေမှန်သွားတယ်ငါပြင်ပေးလိုက်မယ်လीကိုကကိုပဲတက်ကောင်းတက်ကိုပြင်နေတလားပြင်လှုပ်နေတလားလှုပ်လိုက်လို့ရှိတော့တက်တာသွားတာပေါ့ဒါမှမဟုတ်သူတို့ဆွတ်တဲ့ပုံနဲ့ခလေးတွေလာလာကွဲမင်းတို့လောက်တာနည်းနည်းမှားသွားတယ်ဒီလိုလောက်ရတယ်ကွဲလာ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 စိတ်ကိုချော့ချော့ပေါ်ပေါ်လေးနဲ့တကောင်းတဲ့ဒေါသတွေမထားပဲနဲ့ဒေါသတရားကိုရှင်းမဆောင်ပါပါပဲနဲ့အေးအေးစစ်စစ်လေးရိုးလေးတော့ပြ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 လိုက်မယ်ဆိုရင်လည်းတက်တာသွားတာပါပဲနော်အရေးကြီးတာဒကာဓမ္မတွေနေထိုင်တဲ့အခါမှာစိတ်သက်သာရရနိုင်ဖို့အရေးကြီးတယ်နော်ဘယ်တော့တော့ဘယ်လန္နာစိတ်ဟာတက်တန်ရနေကိုရည်ကြည့်တယ်စိတ်ကခဏခဏယင်မောစီရတယ်ဖြစ်ရင်တခါတည်းကြည့်တရားထိုင်ရင်လည်းယင်မောဟင်းနဲ့တပင်းကြီးချချနေတယ်တရားမှန်နေတဲ့တပင်းကြီးချနေတယ်ဒါကုသိုလ်အာယုဏအကုသိုလ်အာယုဏတရားထိုင်နေအကုသိုလ်အာယုဝင်သွားတာလေဟိုးကုန်ခဲ့တဲ့ငငယ်လေးတော့ကပဲစကားများခဲ့တာညာဖြစ်ခဲ့တာတရားနဲ့တော့အဆင်မပြေတာလေတရားထံတော့မှလာပေါ်တတ်တယ်တတော်မြတ်ပဲမနေ့ကကြာနေပြီမပေါ်ဘူးအခုဒီရှင်ကြမပေါ်လာတတ်တယ်ဘယ်တော့ကြောက်ရွံ့ကောင်းလဲဆိုတော့ကြည့်နော်ဟောလာပေါ်မြတ်မဲကတော့ဖြစ်ခဲ့တာလေးပြဿနာတစ်ခုတရားထံတော့မှဒီယောဂါကြီးပေါ်လာတာဟ
အခုသူယောဂါကြီးတကြောင်မလို့ဘုရားကစိတ်ကိုစောင့်ရှောက်နိဗ္ဗာန်ရောက်စိတ်ကိုမလုပ်ရမယ်စိတ်ကိုစောင့်ရှောက်ရမယ်စိတ်ကိုထိန်းသိမ်းရမယ်စိတ်ကိုမြဲတာဆုံးမနိုင်ရမယ်ဘုရားတဲ့မှာပြုတည်ရပြင်စီရတဲ့တိုင်းပြင်စီရတိုင်းမှာစိတ်ကိုမလုပ်ရမယ်စောင့်စီရမယ်စိတ်ကိုစောင့်စည်းမှုမရှိစိတ်ကိုစောင့်ရှောက်မှုမရှိသောပုဂ္ဂိုလ်တို့သည်ဘယ်ပုဂ္ဂိုလ်ဖြစ်ဖြစ်ယဟန်ဖြစ်ဖြစ်လူဖြစ်ဖြစ်စည်ရဲ့ကြောင်းလားချမ်းသာကြောင်းလားဒါဘောပေါက်တယ်နော်စည်ရဲ့စည်တတ်တဲ့အကုသို့နမိတ်ဆိုးတို့ကိုဘုရင်တို့တရားဓမ္မတို့ကကဲလက်ခံထားရမလားပယ်ဆွန့်နိုင်ရမလားပယ်ဆွန့်ရမယ်ဒီအကုသို့ကိုမပယ်တတ်နိုင်ဘူးဆိုရင်ရင်ထဲမှာအမြဲတမ်းပူလောင်ပြီးမနေဘူးလားအတ္တပုရိသဓမ္မောသူတော်မဟုတ်သူယုံမှန်သူဤတဏ္ဍအဇတိကတဏ္ဍနေအတွင်းတဏ္ဍနေတော်၎င်းတပုရိသဓမ္မောသူတော်ကောင်းသူတဏ္ဍနေမှာအဇတံအဇတိကံအတွင်းတဏ္ဍနေတော်၎င်းအဋ္ဌိတန္တိထင်ရှားရှိပါပြီဤတန်ဓမ္မံသူတရားကိုဇာနာတော်တိပါပတ္တတော်မြင်ပါသင်တို့တဏ္ဍနေမှာဒီခန္ဓာကိုယ်ထဲမှာသူတော်ကောင်းသူရဲ့ဓာတ္တိတိသူယုံမှတို့ရဲ့ဓာတ္တိဆိုတာနှစ်ခုရှိတယ်မကောင်းသောအာဟုသောတိကိုမကောင်းသောအမည်မကောင်းသောအကြံစီမကောင်းသောအတွေ့ခေါ်မကောင်းသောဝိရမကောင်းသောဆွေးစားခြင်းမကောင်းသောတည်ခြင်းဖြင့်မကောင်းသောစကားကိုပြောဆိုခြင်းမကောင်းသောပြုအုပ်ပြုလုပ်ခြင်းမကောင်းသောအသက်မွေးမြူခြင်းအဲဒီမိစ္ဆာတိတိတရားချက်ပန်းတို့နဲ့နေထိုင်နေရှိသောပုဂ္ဂိုလ်သည်သူယုံမှဖြစ်၏အဘောပေါက်တယ်နော်သူယုံမှာဆိုတာမှန်ရင်တော့အတိတ်ခေါ်အကြံစီနဲ့နေတဲ့ပုဂ္ဂိုလ်မကောင်းသောအာရုံတို့ကြီးတွေ့ကြင်းတဲ့စိတ်ကိုကြောက်ရွံ့နေတတ်တယ်မကောင်းသောစကားကိုပြောဆိုမယ်မကောင်းသောအလုပ်ကိုလုပ်မယ်မကောင်းတဲ့အတ္တမွေမြူတွေလုပ်မယ်အိုးတလောတော့မြို့တည်းမြို့ရောက်သွားချတယ်တပည့်မလေးတွေဇနီးမောင်နှံနှစ်ယောက်ရောက်လာတယ်ဒီရောဆန်ခန်းလေးဖွင့်နေပါလေဗျာ။ဒါပေမဲ့တပည့်တော်ဆန်နဲ့ဘေးကျင်းဆိုင်နဲ့ဆန်ရှိပါ။တပည့်တော်ဆန်ကြတော့လူတွေနည်းတယ်ဟိုဘက်ကသူများတယ်။တပည့်တော်ဘာလို့လို့ရမလဲမသိဘူး။အေးလူနည်းတာလူများတာဟာဘာကြောင့်လဲသတိထားလိုက်ပေါ့။မကောင်းတို့မကောင်းတဲ့အလုပ်တွေကိုလုပ်တဲ့နေရာမှာလူများလေးရှိတယ်။ကောင်းတဲ့လူလုတ်တဲ့နေရာမှာလူငယ်လေးရှိတယ်ဟုတ်တယ်ဗျာတဲ့သူတို့ကအရစ်တွေဘီယာတွေမူရီစေဝါတွေလည်းရောင်းနေပတ်တန်ကြတယ်အေးမကောင်းသောနေရာတွေမှာလူတွေစူးစိတ်တတ်တယ်ကောင်းသောနေရာမှာလည်းပဲသူတို့ကောင်းတတ်ရှိတဲ့ပုဂ္ဂိုလ်ကိုစီလာမှာပေါ့ဒါကိုမျက်စောင်းမထိုးနဲ့မျက်စိရမှာဖြစ်နဲ့မဖြစ်ဘူးဗျာတပည့်တော်တို့ကရတာရောင်းရင်တပည့်တော်စဖို့တော့ဖို့ရောက်ပြီးရတော့ပဲသို့တော့ဒီရစိတ်ထဲမှာတော့ဩမကောင်းတဲ့လူဟာဒါတွေတောက်စားယူနေတခါတည်းကိုယ်စီတောင်ရောက်လာတယ်အဲ့ဒါစိတ်မကောင်းဖြစ်ရမကောင်းမဖြစ်နဲ့သူ့လမ်းသူသွားမယ်ကိုယ်လမ်းကိုသွားမယ်ဘာမှအထင်မကြီးနဲ့မကောင်းသောကြီးပွားခြင်းဖြင့်မကောင်းသောအလုပ်ကိုလုပ်လို့ကြီးပွားခြင်းဒီတခဏတနက်စာလေးပဲကောင်းသောအလုပ်ဖြင့်ကြီးပွားခြင်းဒီတသက်သာပဲဘယ်တော့မှမစ္ဆာဒိဋ္ဌိစိတ်တွေမကူးနဲ့မစ္ဆာသင်္ကပ္ပတွေမလုံနဲ့မစ္ဆာဒိဋ္ဌိအလုပ်ကိုမှားယွင်းတဲ့အလုပ်နဲ့ဘယ်တော့မှလုံမလုံကောင်းဘူးအတပိတိမမတပိကျော်တို့ကတော့ဘယ်တော့ခါမှမလုံဘူးပါဗျာမလုံပါဘူးဘုံဘုံတို့စကားကိုငါးပါးသီလကိုလုံကြုံအောင်တပိကျော်တို့စောင့်ထင်းပါကိုသားသမီးလေးတွေကလည်းမနေ့မွေးလမ်းတဲ့ငါးပါးသီလလုံကြုံဖို့ကိုအမြဲတမ်းသူတို့ကိုစီယုံပြီးတရားစကားတွေပြောတယ်ဘုံတို့တရားတွေနားခိုင်းတယ်တပည့်တော်သမီးလေးကဘုံဘုံတရားကိုနားမထောင်မအိပ်ဘူးဖေရ။အဲ့ဒါတော့တချို့ကပရိသန္တိဇာတိကပါလာတာကိုပရိသန္တိမျိုးစီကောင်းလာတဲ့ပုဂ္ဂိုလ်ကြီးရ။အဲ၃နှစ်၄နှစ်အရွယ်ရှိသေးတယ်။၃နှစ်ကျော်လောက်ရှိသေးတယ်။တရားမှန်နာရရင်တရားတစ်ခုမဖွင့်မအိပ်ဘူးတဲ့။အဲ့တလောက်ရှိပြီသူပင်ကိုမျိုးစီကောင်းတယ်။နော်။သမီးနားလည်သလားလို့မေးတယ်တဲ့။ဘာဘုံဘုံပြောတာပေါ့။ဘုံပြောနားထောင်လို့ကောင်းတယ်။အဲ့ဒါလေ။ဘုရားနားထောင်လို့ကောင်းတယ်
ตมิขันธ์ก็ฮ้อดาเอ๊ะดิโลပြောတယ်တဲ့ตมิขันธ์มาရှိတာကိုဟောနေတယ်อนิสสะဟုတ်တယ်อนิสสะเอ๊ะပြန်ပြောတယ်ဒုက္ခလားอนิสสะလားอนิสสะလားอนิสสะလားဆိုอนิสสะဘာပန်တိอนิสสะဘာဖေယဒုက္ခလားဒုက္ခလားမြေတော့ဒုက္ခဘာဖေယအတ္တလားအနတ္တအနတ္တဘာဖေယအဲ့လိုပြန်ပြန်ပြီးဖြေတယ်ဗျာတဲ့စကားလေးမှာပြီးတလားပြီးတာနဲ့ ဘုန်းကြီးတို့တရားဓမ္မနဲ့ဒီနေရာနဲ့ပတ်သက်တရားတန်တရားဆိုတာဆက်ချက်တယ်နော်တချို့ချုပ်ပုဂ္ဂိုလ်တွေကမေလုံးတဲ့ပုဂ္ဂိုလ်ကတန်တေသားလေးကိုအာယုံပြုပြီးတရဏဂုံအမြဲတမ်းရပ်ဖတ်တယ်ပရိသတ်တွေဒီနေ့တဲ့ဆရာပရိသတ်တွေဒီယူလိုက်တဲ့ဆရာဘုရားဆိုဗုဒ္ဓံသံဃာကိစ္စမိဓမ္မံသံဃာကိစ္စမိတန်တေသားကိုအာယုံပြုပြီးတော့ဥစ္စာအမြဲတမ်းတရဏဂုံစောင့်ကြည့်ခဲ့တယ်ငါးပါးတ
တဏ္ဏကုမြဲပြီးတော့တဏ္ဏကုတိပိတာတချို့ပုဂ္ဂိုလ်တွေကသောတာပန်ဖြစ်ပြီးတော့လာခဲ့သောတာပန်ဘဝကလာခဲ့တာရှိနော်သောတာပန်ဘဝကလာပြီးရဲ့ဒီဘဝမှာသူတဂရကံဖြစ်အောင်အားထုတ်ခြင်းအားထုတ်သွားမယ်အဲ့ဒီပုဂ္ဂိုလ်ဟာတရားနဲ့ပတ်သက်လာလို့ရှိအလွန်လေးစားမှုရှိယရဏသုံးပါးနဲ့ပတ်သက်ပြီးအလွန်လေးလေးစားစားမမှန်နေလို့ရှိအဲ့တော့တနေ့သူအမေနဲ့သမီးရောက်လာရောက်လာတော့မိုးလင်းလာလို့ရှိရင်တဲ့သူကကိုယ်တို့လှုပ်ဖို့လှူဖို့ပဲစကားပြောတယ်တဲ့လှူဖို့ဖုံဖုံလေးကြွားလာရင်လှူမယ်သမီးကိုလှူစီရပေးအဲ့ဒါလို့တောင်းတယ်မိဘတွေကလည်းဆွေမျိုးတွေပြောလို့ရှိသာသနာတရားကာမလို့ခေါ်သူကိုပြောတဲ့ကလေးကဟိုကျောင်းတော်မတရားသေးဘူးကျောင်းတော်မတရားသေးဘူးအဲ့တော့ဘုန်းကြီးကိုရောက်တယ်ဆိုတော့ညောင်းဆရာတော့ညောင်းဆရာတော့သွားလူနဲ့အင်းမေဖေဖေပိုက်ဆံပေးသူ့ဖေကခရိယံမိကဗုဒ္ဓဘာသာခရိယံဘာသာရှိနေတဲ့အထူးဖေလို့တဲ့ပုဂ္ဂိုလ်ကနေတိုင်းရှိခိုးရတယ်သမီးခိုင်းလို့ရှိခိုးလိုက်ပြီဆိုရင် तू ကပြောတယ်တဲ့အဖေမှာခရိယံမဟုတ်ဘူးအဖေကဗုဒ္ဓဘာသာအဲ့တလို့ဗုဒ္ဓဘာသာဖြစ်သွားပြီခရိယံဘာသာမဟုတ်ရဘူးမသွမ်းရဘူးချက်လည်းမတည့်ရဘူးအဲ့တော့သမီးစကားကြောင့်လေဘယ်မသွမ်းဖြစ်တော့တရားနာတယ်ဟိုတရားနဲ့နာဖြစ်တယ်တရဏတော်ကအမြဲတမ်းပြည်နေတယ်โอ้ตางก้าวเยรณาลีติตะมีก้าวเยรณาลีฉูยามาบ่เนาะพี่รอตางก้าวเยรณาตะมีก้าวเยรณาลีมุขพละตะมีบะติด้วยกันล่ะชีสุบ่เหมียวล่ะดีตาตะมีโกจ้องยิขันพี่รอหามีบะติกุตุอะหมายผิดเด้เนาะกุตุติอะเนนะกุตุซิผิดเด้เอ้อตุบาลาหลุเด้รอติมาลาพี่รอพ้องบ่ปัสสันงาเต็งตุแม่เอ้อตะโลตะมีมามุพูชีเด้ตะมีโกปิธาปัสสันชีเด้อาโลสุธาเด้အဲ့ဒီပတ်စံနဲ့အားလုံးယူအားလုံးပေးအဲဘုန်းကြီးကမြဝတီမှာအခုဟိုတက်တော့50အသက်တော့60ကိုအကြောင်းရင်းခံပြီးအဲ့ဒီမှာဇီတိတစုတယ်ပို့လို့လုပ်နေတယ်ဝင်နေဇီတိဘုန်းကြီးကတိန်300မှာကြည့်ခဲ့တယ်နောက်ရန်တက္ကမလေးမိသားစုကတိန်100နောက်တက္ကရာမတဲ့ဟိုက10သိန်းဟိုကတိန်20အဲ10 5သိန်း3သိန်းနဲ့အဲ့ဒီမှာတိန်အဲ400ကျော်500နီးနီးလောက်တော့ရှိသွားပြီတိန်900လောက်တော့ကုန်သွားလိမ့်မယ်အဲ့ဒါလေးသူချင်းချင်းငါတိန်လာလို့ခင်ဗျားလေးရှစ်ဆရာကောင်းလိုက်တာမြင်လိုက်ကြတဲ့ကောလေးတက်တက်ပြက်ပြက်စကားတွေပြောတတ်တယ်လူကြီးလို့ပြောတတ်တယ်လူကြီးစကားပြောတတ်တယ်ဖုံဖုံနေကောင်းသွားပြီလားတွေ့တယ်လေမြင်လဲမြင်သူ့ကိုဒီတစ်ခါပဲမြင်ဘူးတာဖုံဖုံနေကောင်းသွားပြီလားဖုံဖုံချောင်းဆိုးတယ်အဲ့တလို့ဘုန်းကြီးလှိုင်းကိုသူကနားထောင်နေတာကိုသူ့အမေနဲ့ဘုန်းကြီးချောင်းဆိုးတာသူကမြင်နေတယ်ဟိုမှာလှိုင်းပေါ်တက်မှာအနန္တထမအဲ့ဒါဖို့ဖို့ချောင်းမဆိုးရအောင်တမိဟောဆေးယူလာတဲ့လူကြီးတို့ဗျာတဲ့လေနေ့ကြော်ကြော်လေးရှိသေးတာပြီးတော့အနာကလာပြီးတော့အနာနာကပ်ပြီးတော့သူဓာတ်ပုံရိုက်အထင်းဓာတ်ပုံရိုက်တဲ့ဖမုံနာကပ်ပြီးတော့တမိကိုဓာတ်ပုံရိုက်ပြီးဖမုံသိမ့်ထားမယ်တမိသိမ့်ထားမယ်ဖမုံကိုသူစီအမြဲတမ်းယူလို့ရအောင်ဖမုံကအမြဲတမ်းကတော့နေတယ်တတိယအမြဲတမ်းအိယာဝင်အိယာထအမြဲတမ်းကတော့တဲ့ဖမုံကို
ผู้นี้เสด็จมาเราตุกลีโกติยาเราโอ้ตัตตะปามาลีเบ้เอตะโลเบ้เสด็จมากูมีได้ป่ะเนาะตะแกอริยะตุราก้องได้ชื่อได้ตุราก้องนี้ดิตุราก้องมาลีดิชื่อได้ตาก้องเนี่ยได้มีมูสิตาก้องเนี่ยปริตานิมูสิก้องเนี่ยอติกะอติกะอติกะปิรุลาได้กุตุก้องนี้ดิแต่จังเอตะโลบวชที่โลอริยะตุราก้องได้ชื่อทานนี่เนี่ยปกโตติ เอาดันจัดเนี่ยบุญบวชก็เบรมมาไม่เอาตัวกูเนาะเจ้าบ้ามาตุกฤติบวชมาตุกฤติบวชสิโตแต่พี่ๆเนี่ยบวชตะสินพี่ตะสินตะสินพี่ยินยินเนาะสู้มาคนน่ะบวชหลอกตาตัวมาเนี่ยหรอกตาธนาท่องกระเดเนี่ยมาแล้วลูลาขึ้นมั้ยตาธนาไม่ใช่เนี่ยมามันพูดไอ้ปกโตเนี่ยตาธนาก่อนนี้เนี่ยมาตอนนี้ปิสันใส่နိုင်ငံมาตอนมาဖြစ်ဘူးသူတို့ကအရိယာသူတော်ကောင်းတဲ့ရှိတဲ့ပုဂ္ဂိုလ်တို့ဒီ လူလောကကိုပြန်ရောက်လာမယ်ဆိုရင်ဘုရင်တို့ဇူလကံမတုတ်တံကိုဝိသိဇူလကံမဝိသိင်္ဂတုတ်တော်လှကြည့်တယ်။သောတိနကံမေနကာယတဗိရာပရမရဏတုတ်ကရင်တေကံလောကဥက္ကောတေကံလောကဥပပစ္စတိကုသိုလ်ကောင်းမှုတွေယုတိနဲ့တဲ့ပေါ်ယုတိလေးစားတဲ့ညာနေတယ်ပူတော်ကောင်းတရားတွေအမြဲမကျင့်ကြံပေါ်မှာအားထုတ်တဲ့ပုဂ္ဂိုလ်တည်းတဲ့။သိနေပြီလောကဘုံနာမှာတေချာပေါ်ဖြစ်တယ်တဲ့။နှစ်ပြီချုပ်တယ်မှာတဏိယံကရ
Luka wujud nabi yang itu tadana thunga dan niya, mikau fakih tadami, jangan doma dan nisa dan niwa di thama. Siapa tu? Taiwan ini thama. Bawa biru ni Taiwan ini thama. Lula piya dah deh. Apa ni lelu milu si? Dengan ramadi bahagong lelu ni, acangong deh no? Bahagong malih? Kudu acangong deh. Tini dua dengan ramadi jualan ni deh kudu alu dia dah acang ni no? Kudu acang ni kau alu ni dah. Tini kudu acang kau alu si acu, tapi mana pihatali? Mesej posen meja punya jadi di kali me, okay lah. Acang na ane ni mesu, acu le ane dateng no. Acang aji ma, acu aji de. Acang ane i, acang mui i, acu mui dateng. Acang ga cedan cama, acu bile cedan cama. Tapi apa dateng no? Acang kau ni, acu kau ni lu sudah pok. Acang makan, acu makan bu, acang ga. Ni jilo le, cawan le yang dia kah mewah ni macam, cubi le mewah dah ni. Jadi malu, yang macam je, lubang macam ni, di bawah macam, bahagia mulu le. Sekarang sih nak buat tadana rumah tadana tu, lengan ini mana mimi dok mana mungkin nak le gua, pun lo, cawan ini dah rumah tu tengah rori ni ada jauh jauh ni ke de. Mana mungkin nak loci, soni pun beloci, ada yang nak sambung beloci, tapi sih le tak cina cawan ini mah, kudu sih ni. Tak cina tu, pernah mah amai dipe, tak cina, pernah mah ni balik tak cina, ah, mesti jilai ni, lucu lucu yang boleh, tapi jilai ada curi, lucu lucu yang boleh, nanti sekian ni, yoga biar kencin ni, kiri tadi senjata cina, ah, tapi jilai ada curi ngapa, siapa siapa, mili ni ni cina kedeng tu ha, tapi si lejing apa ni pih dua jala, tapi si lejing orang jangan kambi dua tu ha. Paling pilih dok, yang ni dia aku, nak semua, kudo percaya, yang ni dia punya lah. Eh, ada mana boh sesuatu dengan ramai, kini pun seni boleh dijijit. Kudo percaya agali dia, ni dan tu ni boleh buat. Asyik buat lah tak, asyik ni mengkonsumsi apa. Eh, yang Malaysia, asyik ni tungcung di Malaysia. Nah, Bali tu kulo saya asyik. Pernah asyik ni virali, nado asyik dia lupa. Ah, benda macam ni, apa sih macam bila tapi ngalul lagi macam, ah, sejauh mana kudo percaya agli di percaya ni jangan, kudo lucu ni sejauh mana mulia mana, kudo Malaysia ni suhi, ada ibu kuwa, bawa acuh ini ni macam drama, sejauh ni ni kudo lucu ni sejauh ini jangan, kudo lucu ni kudo yuzi ni ni macam ni jangan lucu dia macam, ada ibu kuwa tu dia cetang jauh lah macam, belo kama outang kah bawa macam aku. Sida ku ka akong ni ragu. Okay na? Alakha dua dama puni dosu ini. Wanam puni alo jibalo bimale. Ya dhala gara. Ipana yibata sebetu kama tiyari atuk dikhani liyao mada kama. Sinya kama dhana ma bira. Ipana tukun daloga lo mida kama na sipyan. Kukudu kaungu miya wikhan zabi.
ပြီးတော့ဗာဒီလုပ်ပြီးမှရိတ်တာလို့မှာဗာဒီလိုအပ်တာရှိတယ်တရားဟောရင်တော့မဟုတ်လို့ရှိရင်ဒီသာမှာဗာဒီမှလိုအပ်နေပဲလို့စဉ်းစားရှိတယ်တန်ဃာတော်မြတ်ဘယ်လိုဆင်းပြေးမလဲယောဂီဒီဘယ်လိုဆင်းပြေးမလဲဒါလည်းပုဂ္ဂိုလ်တခုတို့စိတ်ဒီဘယ်လိုရအောင်ဩကို့မိပြီးတော့ကုသိုလ်ဖြစ်ဖို့ပဲစဉ်းစားနေတယ်တန်ဃာတော်တွေရောအောက်ရှိတာကြရောဂီသူတော်စင်ရကုသိုလ်စိတ်ဖြစ်အောင်ကုသို
ကိုယ်နှုတ်မဲ့တရားရမလေးစိတ်ချမ်းသာတာအထုတ်ခွင့်ရနေတယ်ဟုတ်ကဲ့လားဒါဘုန်းကြီးတို့စူးစမ်းခဲ့တာအောင်မြင်မှုတရားလေးမန္တလေးဒါမလားဒီတိုင်းပဲအများအားလို့ဖုန်းနဲ့စကားပြောတယ်ခါကြီးဘာလို့ဘယ်လိုလို့အဆင်ပြေပြီလားဘယ်နေရာမှာဘယ်လိုလုပ်ရပြီလဲဟိုလိုလိုလှမ်းပြီးတော့အလုပ်ဖြစ်နေတယ်ဟိုဘာလို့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 အခုဆိုမန္တလေးရေးတာမှာ 66,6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 66,
ကိုယ့်ရဲ့စိတ်ထဲမှာအကြောင်းလေးတွေကောင်းနေဖို့လိုအပ်တယ်ကိုယ်တို့အကြောင်းလေးတွေကကောင်းဆုံးလေးဖြစ်နေရမယ်ငါနှလုံးသားကိုအကောင်းဆုံးအရှင်လေးဖြစ်နေရမယ်စိတ်ထဲမှာအကောင်းဆုံးအရှင်လေးတာသနာတို့ကုသိုလ်ကောင်းမှုတွေနေငါအမြဲတမ်းဖြစ်စေရမယ်ဒီစိတ်တွေအမြဲတမ်းရှိနေတဲ့အတွက်ဒါကြောင့်ကောင်းနာလေးလို့ကောင်းကျိုးတွေရတယ်ဟုတ်တယ်လားဒီကောင်းကျိုးတွေရနေရတဲ့ကံမှလေးကောင်းကျို
ရဲ့စိတ်သူတော်ကောင်းတို့ရဲ့နှလုံးသားပြီးအမြဲတမ်းဘာဖြစ်နေလဲကြည်လင်တောက်ပနေတယ်ကုသိုလ်လို့စီအမြဲဖြစ်နေအမြဲတမ်းနော်ကုသိုလ်ဖြစ်နေအလုပ်တွေကိုပဲအမြဲတမ်းသုံးသပ်တယ်ကုသိုလ်လို့စီရာလေးတွေကုသိုလ်ဖြစ်နေအလုပ်ကလေးတွေကိုပဲအမြဲတမ်းသုံးသပ်တယ်ဆင်ញင်တယ်ဘဝမှာဘာတူးမှလဲတရားဓမ္မတော့ဒီခန္ဓာကိုယ်ကြမြတ်မကြခင်မှာတည်မင်းလက်ထက်ကိုအနှံ့ရမှာပဲဟုတ်ကဲ့လားနောက်ဘလောက်နေရအောင်မှလဲမရှိတော့ဘသတ္တန်လေးဟိုမြတ်မကြခင်မှာနောက်တနေ့ကြောကြောလပေါင်း20ဆိုရင်အသက်60ပြည့်တော့မှာအဲ့တော့60ပြည့်နောက်တော့ဘလောက်နေရဘလောက်သုံးနေရအောင်မှလဲနှစ်ပေါင်း30 20ကံကောင်းလို့ချင်းအသက်80 85နှစ်ဒါဒိတ်ကံကိုယ်သူကောင်းလို့ရှိပြောတာပေါ့အဓိကံပါရမီအဲ့လောက်ကြီးမပေးဘူးဆိုရင်ဒီဓာတ်ထဲမှာလည်းသိမှာပြန်တော်မူပါပဲ။နော်။အဲ့ဒီတော့မိမိရဲ့ဘဝတက်တန်းရှိနေတဲ့အရှင်ကြီးတွေမှာအာလောအာလောကိုဆုံးပြတာဘုရင်တို့ပါဝင်တရားဓမ္မတွေအစိုးတရားဓမ္မတွေအစဘုရင်တို့အစိုးရရှိချတော့ဘဝကလေးကိုနှလုံးသားကိုဘာတတိတွေအများအားထုံမွှန်းနေရမှာလဲလို့မြင်ရင်ကိုယ်တို့တတိတို့ပြန်ထုံမွှန်းထားရမယ်ထိုင်နေစဉ်လေးစိတ်ကိုတဏှာရှင်ရှင်ထားမကောင်းတော့စိတ်နဲ့မထိုင်နဲ့မကောင်းတော့မျက်စိတွေမကြည့်နဲ့မကောင်းတဲ့အာယုံပေါ်မှာမျက်စိမကြောက်ရောက်စေနဲ့မကောင်းတော့အာယုံစီမှာနားကိုမကြောက်ရောက်စေနဲ့မကောင်းတော့အနှံ့တွေပေါ်မှာမကြောက်ရောက်စေနဲ့မကောင်းတော့စားတောက်ပေါ်မှာစိတ်ကမကြောက်ရောက်စေနဲ့မကောင်းတော့အကုန်မူရမကောင်းတော့စိတ်မူရမှကြောက်ရောက်ပြီးအချိန်တွေမှာမတုံဖြုံးစေနဲ့ကောင်းတဲ့ကိုနှုတ်စိတ်လေးဒီမြဲတမ်းရည်ရည်ကြည်ကြည်နဲ့မိမိရှိနေသေးတဲ့ဘဝတက်တန်းလေးကိုတော့ကြံရှိနေသေးတဲ့ဘဝလက်ကြံအချိန်လေးတွေကိုဘုန်းကြီးတို့တရားဓမ္မတွေဘုရားအဆုံးအမဖြင့်အချိန်လေးကိုသုံးဖြုံသွားဖို့အရေးကြီးတယ်ဘုရားရှင်ဆုံးမတဲ့တရားအားတရားဓမ္မသွန်အားတို့ဖြင့်ဘဝကိုအဆုံးသတ်သွားနိုင်ဖို့အရေးကြီးတယ်နော်ဒီနေ့ကတရားမကြီးတရားဖုံးဗျာတဲ့တပည့်တော်တရားအထုတ်ခြင်းပါတယ်ခင်ရတာအစင်မပြေဘူးခင်ဗျာဒါလို့အဲ့ဒါလို့ဂီလာနာပုဂ္ဂိုလ်တွေကြတော့ရိတ်သားမှလာလို့ရှိစင်ပြေပါတယ်လို့ဟိုမှာနောက်ကထိုင်ကုန်လေးတစ်ခုနဲ့သွားထိုင်ထိုင်ကုန်လေးတော့ထိုင်လို့ရတယ်ထိုင်ကုန်လေးတော့ရပါတယ်ဗျာလာထိုင်ရပါတယ်ဟောလာမယ်ဆဲဆဲကြီးလုပ်တဲ့ခါမှာသမီးတယောက်ကအိမ်ပေါ်ထက်ကတုတ်ကြလို့တဲ့လက်ကျိုးလို့ဘုံမရဲ့
เลี้ยงดูช่องโจจ้าตัวลูกพี่ตมีจังมันลาบชิดตัวบาบูจีจังจังโจดีกะกูตัวลูกสุดาจังโจยิ่งยิ่งมาพิจารณาเนาะทีนี้เนี่ยทีนี้นี่ส่งนาบีดูจานเนี่ยเด็กอาจีเดี๋ยวสักครั้งกูลูกทับีเดียพี่เลยอาตมีกะอิมอดะกูจะลูกเลี้ยงโจดูเลยมาทีนี้เลยส่งกันเลยเลิกเลยพี่เราอ๋อพี่ยาพี่เลยจีอากูตุกันดีปะเนาะ กูรู้แต่การนี้เดียร์เด็กอะไรมาดีลองนี่พี่ก็อัดไปบัวดีกันพี่รู้แต่การเดียร์เดียร์ชิมาชินิตละน้ำมาชินิตละชิมาสาวนี่เด้อเข้าใจละน้ากับเด็กก็ไล่ล่ามาบุญเนาะเข้าใจละน้ากับเด็กก็ต้องมาไล่พี่เนาะชิมาสาวนี่เด้อเพราะว่าบริษัทเนี่ยอยู่ในเดียร์นี่กันเนี่ยบอกเป็นเนสเซม่าเป็นเนเน่เป็นเนสเซเป็นเนล่าเป็นเนเยม่าเป็นลูกนี้ยามาเป็นลูกเนี่ยบัพพี่ยาม ไอ้ดิอาชีนายสี่จู่เมื่ออากูดูการบ้านจู่ยามาเบ้เข้ากันละเอ้ยโยกันดูพี่ยามียกันดูพี่กูพี่ยามาเบ้นั่นพี่อาบุสรามิสิกังอาสีมาทาราบุชาวเมืองมียาบุลีตัวดอกรุกังยิ่งกูจ้าดอกรุกังยิ่งกูจ้าเบียนดอกที่ก็มาทั้งบ่าวันอาทุ่งเชียงพิง กากเวนเนี่ยตามเนี่ยเนี่ยพอบาดเราการนี้ก็เราจ้องมือเนี่ยตะขาจูบีตามมาเป็นตะขาเราแต่กูบิดตามเนี่ยกูขันยาเลยตะขาเรามาดูเย่กูบิดตามเนี่ยตุรบักขันยาเดี๋ยวกูไปขันยาอดีตว่าเด็กอ่ะเจ็ดเด็กเนี่ยเด็กสามเด็กนั่นบีเกินนั่นบีชิจูเลจูอาจารย์มีจูดูดีว่านั่นบีนิสัยขนาดนี้ดีไอ้ดีกันนี้ดีอ่ะจ้องมือเนี่ยน่าจะกามาเก็บแบบเช่น จูบีนะปุ๊บมาเลยตะคุเพียชนิดเดียวกันปุ๊บตระลุลิสุราชีว่ากษัตริย์ได้อาชีพอะไรมาเอเนี่ยมาเอโมดกับเอนากาเป็นเด็กงาจีกังลีตะกงว่าจีกังบ่าวสาวตะกงว่าเปิดจับตั้งไงจีนี่เนี่ยเปิดจับดูเนี่ยตัวได้แล้วเนี่ยไอ้ชิงาตุลูกะพาลูกจันตั้งไงจีนี่เนี่ยจีกังยิ้มแบบกูเข้าไปดูไปทุกอย่างชูหลังเดี๋ยวชูตุลูกบ่ดูนะเข้าไปทูบีดอกกษัตริย์ ชินาเลขายาเอริอากุดูกันดีเนาะมาดีบีนั่นลูกมาดีบีนั่นลูกท่านเนาะพอได้อากุดูเป็นลูกตัวที่เดียวมาดีบูเลงอาจารย์เนี่ยอยู่เลยแม่อากุดูแล้วกุดูมาขวัญยานาบุที่ดีพี่สิมาดีพี่ดีกังอาดอกกังไปเด็กอาดามารุนั่นแหละพี่เนาะกังอาดอกเราบ้าดาวเลยมาก็มัวอากุดูลูกเดียวลูกเดียวดีพี่ลูกเด็กกังเนี่ยดีเรียนดีเรียนมันกันตัดดีการอ่ะจันทร์ที่ดาวเลย ตาดานะเนี่ยวิญญาณตราดีอาชีพีดอกตาดานะเนี่ยวิญญาณเด็กขามาตุลบ้านก็ตะโคดีเอาก็ขณะโคตรยิ่งโคบีลาเนี่ยนั่นเราเดี๋ยวมาพิสิโคบีลาตุกอะไรเว้ยชินาเรียบุตรสังชองนี่แกเด็กชินาเรียบุตรลีนายอกาพิโรสังขามุอโศยนักแกเด็กจะเริ่มดูสังดูชิลเนี่ยเราโมมันนี่เดี๋ยวสุดาการเนี่ยมาจีบอบีลาบ่มาเด็กไปกันเลยกูยิงหามองเนี่ยมาทักแก ยี่กันเนี่ยเส้นเดียวตัวเดียวเนี่ยน่าเด็ดยี่คนเนี่ยยี่ปีเดียวเนี่ยน่าเด็ดผู้บริหารมาแต่คุยอะไรนอกจากคุยแต่เรื่องอะไรแล้วก็ฮะนั่นเราเรื่องอะไรเรื่องอะไรหูอะไรเดียววันทันเด็กก็ต้องทบียามาแต่ไปเที่ยวมาทบทบีบีอ่ะอ่ะเช้าก็ช่วยทุกที่กูแต่ไปเที่ยวมาเช้าทับีแต่มาตัวลุยอะไรจี๋อ่ะพี่เราวันนั้นก็เราปูนังก็เลยที่เดียวได้ไหมลุยไหมอ่ะเช้าก็ช่วยกองสุริตัวน้ำอะไรกู ถ้าไปเที่ยวมาแล้ววันเดียวถ้าไปเที่ยวมาตุยองก็ยังอาบอดเดล่ะการมองอยู่เดล่ะแต่กายจุดตัวไปบ้าเช่นเดียร์ตะคู่บอดาสุยมาคุยอาบาบุตรกายจีเอไปรู้มันยิ่งสั่งลงมาอาบอากูดูการเดียร์กันเนาะแต่ข้าเนี่ยอากูดูการเดียร์ฮะติดเจ้าสี่อาการเนี่ยมันมีอะไรไหมเนี่ยจูบีตัวอะไรดิไปดูแลการนี้ดิตาดานาวันน่ะสี่ห้าเยลูมายืนบุญเนาะ ชาวเนี่ยล่ะตั้งแต่ยังไงยังดูยังดูอยู่ดีล่ะอาจจะปีจีนตั้งยังปีรอดาบเลยเช่นใจยังดูทั้งเรื่องอะไรยาดาบเลยเก๋พอเรื่องมันเรื่องยาหูยังแต่กับบาลีบาลีนี่อะไรแต่นั่นสุ่มอ่ะเรื่องย่อจากบางกุศลหกก้าวเส้นที่ต้องเส้นนี้นี่ก็รู้สิแต่สิก้าวเส้นนี้นะสุดอกเดี๋ยวเรามาดีเด็ดได้ไหมเส้นนี้หมดทุกสาวเดี๋ยวอะไรมา
ကျေလက်ကိုတန်းပြီးတော့လမ်းတစ်ချင်းထုတ်ခံရတာဗျာအတိတ်ကံတရားဒီနော်ပစ္စည်းဘဝဘဝထဲမှာတော့တာပစ္စည်းမှာဘဝကဖြစ်မယ်ယဟန်ကဖြစ်မယ်ဘဝတောင်မှအကျိုးပေးပုံညာကျတဲ့ထားစရာဒီကောင်းတယ်ယဟန်ကဖြစ်မယ်ဘဝတောင်မှအဲ့လိုအကျိုးပေးတာအဲ့တော့သူမှလမ်းတစ်ချင်းထုတ်တာတစ်ချက်ချင်းမေ့သွားတာ တတိပြန်ရတဲ့အခါမှာငှက်ကလေးတွေနားရတာငှက်ကလေးတွေကျုပ်ရဲ့အမေဖေကိုတွေ့လို့ချင်းပြောလိုက်ပါလမ်းပြီးတော့ငှက်ကလေးတွေမှားတာသကလုံးလေးတာတော်အားဒီလိုဒုက္ခရောက်နေကြအကြောင်းကျုပ်ကဲ့သို့ဒုက္ခတွေမဖြစ်ကြပါလိမ့်နဲ့ဟောဒီသင်္ကန်းနဲ့တပိတ်ကလေးတွေကိုအဲ့ရဥပ္ပစ္စဆရာကိုတပိတ်ကလေးကိုဥပ္ပစ္စဆရာကိုသွားပို့ပေးပါသင်္ကန်းလေးကိုမိဘနှစ်ပါးဆက်သွားပြီးတော့ပေးလိုက်ပါသင်သားတ
ဘာမှမပတ်သက်ဘူးဘာမှနားမလဲတဲ့ကျွန်တော်ဘဝကျုပ်ဘဝဟာမယူတဲ့ခိုးကနားတော်တဲ့တော်မရောက်ဖူးဘူးမြေရေပြေရေကိုတောင်းတမှာပဲဆုံးခံတယ်လို့ဆုံးခံယူတဲ့ဆုံးခံတဲ့တောင်းကြီးမြောက်ခြင်းမကြည့်ဘူးတဲ့ဘဝ ကျုပ်ကိုဒီလိုခရခံရတဲ့အကြောင်းကိုစီတာပတ်ကုန်းနေပြောပြီးတော့အဲ့ဒီရှင်ကဘုရားကနှမ်းမြင်တယ်။အော်ငါရဲ့မိတော်လေး။ဟုတ်တယ်လှုပ်ရင်ဒီလိုဖြစ်နေပြီကိုလှမ်းပြီးတော့ဘုရားကယောင်ကြည်တော်လေးနဲ့ကွန်ဝေးပြီးတော့ဘုရားရှင်ပုံမှန်လှမ်းပြီးပြလိုက်တယ်။ငါမိတော်မြင်ပါစေ။ငါဘုရားဖြတ်စုဘုရားရှင်ကိုလည်းမြင်လိုက်ရော။ဗုဒ္ဓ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 မြတ်စွာဘုရားမြတ်စွ
Luka wedding adu don't have one chareno. Ero Piacina Sida Odra Luni, Odra Damni, Dindi. Dikana Gurema Kanzani yade wedding up bama, Nama Yotine, Wainan and Nama Yotine. Midi Boko Goma, Dindi Abjamabine. They are digga, Virule, Agudo Gana, Dikani Yabi, Eddie Tango Nyaneta, Nay Autosale. มันเยบุเปลี่ยนจิได้ไอ้สิ้นเยได้เวทนาเนี่ยมันเยจิลักษณะสิ้นเยจิมันไปในลักษณะของจริงจิอันนี้สาธุว่าในลักษณะโดมอุทิงออกจิทิงออกจิทิงออกจิมีออกจิมองออกจิซ้อออกจิจี้นี่พระอาจารย์ชื่อก็ห้อยไว้ในตัวนักวจิเนี่ยชัดสุดยิ่งขณะก็ตัวโลมาตุกะสมุนยังก็ยังชัดตัวตุกะสมุนยังก็เนี่ยยังหันหน้าชัดตัวน่ะปอนอ๋อยังหันหน้าแล้วชัดตัวอยู่ฟลันเดจินทุกเดือนฟลันเดจินเนี่ยอัลลูบิบิจัดตัวชัด ก็ไม่ยามาสั่งอภินิหารกูเนี่ยว่าบุญยาวชิดาจาระลูกปริตต์เนี่ยมีอะไรตัวอ่อนเป็นดีดอกแต่ชิ้นตัวนี้นี่เดี๋ยวต้องเอาจานจานนี้ดูเรียนงูนี่จาระแต่น่ารู้นู่นลีแสดงว่าชาวเนี่ยอยู่ลีสุดๆแต่การทำมาชิ้นนู่นลีภาษาชิดาต่างกันไปถ้าเป็นแม่ถ้าเกิดป่านนี้เนี่ยพวกภาษาผมไม่รู้ไม่ชั่งใจจริงๆเด็กผมไม่ชั่งใจหรอกป่านนี้มีแต่ขังอะไร สิ่งฉันจะกูไม่ได้ตัวบาปเนี่ยทุกข์สุขยุ่งทุกข์ที่ทุกข์กูไม่รู้จริงเอาบุตรสิกาดีไปเชื่อตัวละอันนี้เราสังอภินิเดกุณัยก้องมีอย่างมาเดียร์ดีโฮเบอร์วจิกันจะมาเมลต์ตาอจุยสีใส่ยาเดจ้าวมาเขาเนี่ยอากุตุเดียร์ดีกูกุตุเนี่ยสามาจีเดจ้าวเดียร์อาทุจิมาสามาจีเดียร์ดานาเดจุยกุสัลโลมจีตีลานาเดจุยกุสัลโลมจีตัมมัตตาเดียร์เดจุยกุสัลโลมจี วิบัติน่ะเนี่ยเนี่ยมาจุกุสารุจีเนี่ยจ้องจุกุจีบุตรวิบัติน่ะก็มาทันที่ยาดีจีนยามเอจ้องอพยพยากเลยไอ้ดีดอกวันนั้นกาลปงงานจีเลยบามาไม่ได้ไหนกูไปยังไงบามาไม่ได้ไหนกูก็มาจำเอ็งมาก้องมาตุลุ่มมาไม่รู้ไปไอ้ดอกนั้นสาวพยากรที่ได้กามาจ้าวิชิญญ์ตุดีมาก้องมาอากุตุกูไม่รู้ ตัวเด็กกับมันก็มัวอากุตุตะคุบิลล่ะตัวเด็กแบบยิ่งสิ่งจะคุยอยู่นี่แกเนี่ยประมาณเด็กคุณมันตัวเด็กสิ่งจะคุยอยู่บิดอ่ะเอ็นเดลูตัวเด็กบอกว่าเสียใจบิดตัวเด็กบอกว่าตัวเขาปีแกเลยเอ็นดีปีแกเลยอากุตุกันดีตัวขันยาระบาลุที่จะอุปยามจังบีฮอบีมีที่บอกว่ามาช่วยเด็กอะไรมาดูคุบิดมียาคุขันยามาเบ้ปีแกเด็กกังวันนี้ยาดีฮะชิ้นที่สี่ได้มาขันยามาเบ้ โอเคละยี่ห้อเยลูเยลูยืดละกังกันไม่หามาเลยผู้ลี
Tijin jama, tijaya dabe. Tijin madambu suino, madi devi regara maduye. Okay, la? Tini, to teyari atoku yani de suraha. Take up kudu barami dakha, akoni do. Ti, nyado a chingu chingu yani da. Nyado a chingi chingi, nyado a ting yani di, tamadu di yani di, pohung yani da. Piachinga. Yando. Misa did his son, you know, Agudo, the other chin, make your little bogua. Lumabe. Madame Agudo, Mandanya di Matuito Megan, Chibaja, Diadu, Nalonade, Matadi, Tiny Zinan, Mega Bawanan, Yan Zinan, Mega Bawanan, Dwan Zinan, Mega Bawanan, Kana Ashiba, Manyan, Lidu, I made the Raza, Chukin, and Chuchikai Nime, she got Pippin and Noga, Megan, on Juda, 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 Bamia Adu Nepogu, Luli Mabe, Eddie Lima Banada, Luli Madudi, Gonda. อายุมันได้ญาติกูอเมยได้จังซีนี่เลยสิล้มลุลีมาด้วยดิก้องดอจังซีดิก้องดอด้วยขอดิก้องดอมีญาติดออายุเนกะเวอเมยได้จ่ายออกนี่จริงนี่เด้ลุลีมาแท้ลีมาดอปกโกเวตะบ่บ่ปูเนาะลุไม้ได้ปูบี้ไม้ได้ปกโกลุลีมาได้ปูบี้ดอลีมาดอปกโกไม่สิล่ะสิล่ะ ญาติอาเปลุลีมาได้ชื่อได้ตลอดลุลีมาได้ปกโกว่าช้าเลยเข้าใจล่ะยะฮันโลกมาแล้วช้าเลยลุโลกมาแล้วช้าเลยไอ้ดาหาอติกันเนี่ยปิสุปันกันนักกุกปองสุบิ่ดอผิดบ่ล่ะผิดบ่ล่ะจริงดิแล้วเว้ยเสียกองตมาก็บ่มีไว้กวนยะดากันแล้วตะนิ้วป่อเสียกองตมาก็ญาติกูมีไว้กวนยะได้ปกโกรู้ดิอลุโลดัดดิกูล่ะดา ตัวเราเนี่ยนี่ตัวเราก็สิดีกูล่ะแต่ตราชีได้ปกโกเด้อบ่เนาะตราปัญญาชีได้ปกโกรู้ดิตัวเราก็นี่นี่เนี่ยเสียกองตมากองเนี่ยตัวเราก็นี่ที่ขึ้นนี่มาสู้ยิงกูอยากเสียตมากะบ่รู้นี่แหละบ่ชีลานั่นนี่แหละบ่รู้อโจปิลงงั้นก็ซ้อมยินนี่ตะเลยอ๋องาบ่รู้ลุเด้องาบ่รู้ลุอย่างเสียตมาเนี่ยตั้วพี่น่ะโลอัตตานี่งาปั่นปูไปยังมาซ้อมยินได้ยามเอ้ยบ่รู้สิกรีดิกูพี่ดอก กุตุสุราดกะระมะริกุญญะเนาะอะตุญีอะตัตติญะเดสนิริตริตัมปะกะตูได้โจโกไปเดก้องนาดีๆก้องนาดีจังก้องเนี่ยเอาดิลงนี่มาส่วนที่ปกโกริยายังเพ่เพ่ดีๆเพ่ไม่ดีปกโกไม่ถูกโอ้ก้องเนี่ยกันตัตติดิเพ่พี่တော့เนาะซุมากังกงโลตีตอมมาปิ้วพี่တော့ตีတော့ดาเวอะกันเนี่ยดีลูกก้องเนี่ยกันเนี่ยดีลูก ဟုတ်တယ်လားဒီနေ့ဘုန်းကြီးတို့တရားဓမ္မတွေတရားအားထုတ်နေတဲ့ဆိုတာကောင်းတဲ့ကံလုပ်နေတာနော်သူတော်ကောင်းခြင်းကောင်းတဲ့အကျင့်ကိုခြင်းနေတာဟုတ်ကဲ့လားသူတော်ကောင်းသူတော်ကောင်းခြင်းကောင်းတဲ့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 အကျင့်ကိုခြင်းနေတာနားလည်ပြီနော်သူတော်ကောင်းတဲ့တရားခြင်းကောင်းတဲ့အကျင့်ဆိုတာဘာတွေလဲတဒ္ဒနံသီလဒနဟိတိဩဒါပိယံဒနံသုဒ္ဒသနိသပညာ ปัญญาสัตตุฎาดณีสสาโกสปัญญาวิตัตตมะตนาตุฎาก็องค์สยรณะ8ปารุณะลุงในแต่มาอเมตปิปิสงละเดตถาธนันตัตตาภิหุโตตระตัตตาภิก็องค์สยรณะที่ตะละก็ทีละตนันมะจุมะป้องมะเปี่ยวมะจะรอทีละเตยะที่ตะละก็เหติออดาปิยะรณะมะก็มะอกุโตเตยะมะปิยะมะฉะละฉะละจอกละจอกละเหติออดะปะเตยะที่ตะละก็ ลุฑาตะนิสสะมัสสะพะยะจินหอบ่อญญะมะบ่เตยะรอเมกโกโพธุระเนปิสะมะเตยะรอเมกโกอะภะมันตะตะนายิมะตะยะจินนี่ละก้องสาโกสะมีมีโตตานาจุโกลงงานนี่ก็ซ้อนๆตะมันเนี่ยติกะซ้อนแจหลุดั้นในเนี่ยกุตุก้องมุติตะละก้องปัญญาวิตัตตะมันตะนังเนี่ยอยุอีนาอีขะนังงาบะยุนะธรรมติงคาระเตยะดูก็มาเพียงอะเมมะบะตะระสะ ဖြစ်ခြင်းလက္ခဏာဖြစ်ခြင်းလက္ခဏာတက်ကိုထိုးထွင်းညာပြီးဒုက္ခသစ္စာကိုပိုင်ချမြင်အောင်ကြည့်ရတဲ့အလို့သမုဒိယသစ္စာကိုပယ်ဆွမ်းတယ်လို့မြတ်ကသစ္စာကိုကျင်းမာများစွာကွာမြားပြီးတော့ဤရောဓာသစ္စာနယ်ပယ်တဲ့ကိုမြင့်မောက်ပြုနေတယ်လို့ဆိုတဲ့ဒီကုသိုလ်တရားတွေကို
Pavida boligeda apamajada kwamya atome soye nebana desi karitanti. Nanyabunya neva chanlago nyema buwali me. Tababi no? Nanyabunya neva chanlago nyema pude soda sema pa ayo di apshenya lagadu. Kuduri kongle kongle kuduri achetanjada kuduri. Okay na? อาจารย์จารย์ได้ก้องกันได้ก้องเนี่ยก้องก็ไม่เนี่ยกุตุตัตติดิกุตุสีนาฤทธิ์อันนี้น่ะผิดดิเปล่าแก่เดี๋ยวคนนี้ก็กุตุหาสีนาหรือเปล่าแก่เนาะกุตุหาสีนาอัจฉะตระตนะศีลตันเปล่าปะโลยะดากุตุปิโลชินเนี่ยสึกก็ปอละนันธมะเนาะนันธะปอละดากุตุก็กุตุปิโลดาดิยอกจากะปิโลดาเมมะกะปิโลดาหมอบุ กุฎุปิโลชินเนี่ยสุราติปราริยะก็ปัดทั้งพี่ดอมกุฎุได้ปิโลผิดแต่ฐานะกุฎุปิโลผิดได้ทีละกุฎุกองนี้ปิโลผิดได้วิปัตตนาเตียติรู้ญินนี่ก็จิญญังบวมอาทุผิดอัชัญญังก็ดอฐานะทีละตมถะอธิกบรรณะอโลกะดอวิปัตตนาญาณอดิวิปัตตนาญาณสุอานิดิสิทธิ์เสมาอภัมมาตัตตะผิดนี่ผู้อิจิมาเปียนเนี่ย ขันธ์มันยังไม่ได้ปีเดียวสิเดี๋ยวเราได้แต่ไม่เปลี่ยนสิเนี่ยอ๋อปีเดียวสิบ่อยยังเชื่อสิ่งของนั้นสิเปลี่ยนดีมีกุฏุโลนิตละอากุฏุโลนิตละปัลลุมะมันมีอาวุธอายุเปลี่ยนเนี่ยพยากรอายุจีละยาทายเนี่ยแม่สาวพยากรเมื่อสี่พันปีที่อ๋อแม่สาวพยาเย่นั่งลงตาดอมาโลบะดอดามอดีนี่น้องบุรีท่าแม่สาวพยาเชื่อชื่อไม่ได้ดอกเปลี่ยนชื่อตอนนี้น่ารู้สิจีริละเปลี่ยนดอกบุตรแม่สาวพยา ที่พี่ดอกเสพเพียงอุชาบายที่พี่ดอกนั้นพี่ดอกที่อาดิกินยาบาลุพยาที่พี่ดอกเตียดิชงยูดีนองดอกแม่สาวพยาที่พี่ดอกเสพเพียงอุชาบายพยาที่พี่ดอกเสพเทมาที่พี่ดอกที่อาดิชงยูดีนยาบาลุพยาในเช็ดตรงเชลล์ชิจิโบราณโนตรีลีปวาเลยเราบาดเราละมอดิชงยูนองดอกแม่สาวพยาที่พี่ดอกกระดาบายี ที่พี่ดอกตั้งนั้นมันลบบัตรดอกมอดิชงยาบาลีพยาในเช็ดตรงเชลล์ตรงจ้ะพี่ดอกมาขันนักบุญยังกี่เลยตุนยาเจ้ามาเยอะเลยเนาะแต่ข้าได้ไอ้สิ่งนั้นสิ่งนี้งานไอ้ตุนยาเจ้ามาเลยเยอะเลยพี่นั้นสิ่งที่พี่นี่มาสิ่งที่งานลูกจีไอ้ตุนยาเจ้ามาเลยเยอะเลยตุนยาเจ้ามาสิ่งที่จีพี่ดอกขันนักก็มักเว็บบุกไก่ตัวละมักเว็บดีบุกจีพี่ดอกขันนักพิเศษประมาณยันเนี่ยที่นี่ช้าๆกูงูกูเกิดตาบอดีเปล่าเลย เราพยายามเชื่อเราไม่นอนมือละก็ตัวเราก้องเตียเชื่อเนี่ยเนี่ยตัวตัวเราก้องเตียนั่นแหละพี่เนาะที่ตั้งแต่เดือนนั้นสั่งจะตัวเราก้องอุตส่าห์ยันนะพนักบ้านตัวเป็นพี่ส่งเนี่ยพี่ส่งลาบีโลส่วนใหญ่ยังเชื่อเรื่องนี้เรื่องนี้ดีเป็นกุมารสุยังแบบเด็กตามาดีที่เนี่ยเมื่อเดือนเกินนี่เลยปัญญาเกินนี่ไหมตามาดีดีก้องสัวอันนี้ตามาเด็กกันมาสุราก้องสัวจังสี่จีน ตามาวายมาสุราก้องสวาอาทุจินตามาตรีสุราก้องสวาสุสัยจินตามาตมารีสุราก้องสวาปิญญจินตามาวาสาสุราก้องสวาเปรตโสจินตามากามันดาสุราก้องสวาปิโลจินตามาอาจิวาสุราก้องสวาอัตเมยุจินโอเคนะมีมีอมุยาเรมาแต่ยังวจีกรรมนกกับอมุยาได้ดูดีอเมรตามาดีดีเนี่ยตามาดีตามาติงกับบัตรปิญญาไม่เก่งนะบัตรชิสองปีดอก แต่ที่วิริยะเนี่ยเราเป็นเจ้าหน้าที่ไปจีนี่เนี่ยปกติตอนนั้นเนี่ยมาอากุตุริตพิบิปาพิเนี่ยอากุตุริตพิบาลาเนาะพวกแกบิบิปอดีอุตระลุลินตอนนั้นเนี่ยมาอธิกาอากุตุโกปานะพิสิขัยเนี่ยพยากรเตียนเนี่ยปอเตียนอัตุจิปอวิปัตนาญาเนี่ยปอเข้าใจละอากุตุอจุยดีโกปานะสัมมาจีเร กี่ดีกี่เปล่าไม่ปัญญาตั้งแต่อจุดีพยินดูมาเลยชิมาบอกแต่การมาดีตั้งนานมาชิมาบอกเข้าใจนะอจุดมาเบื่อดีได้ชีเลยอจุดเบื่อแกบอกเนี่ยมีอะไรบีบีเอาแต่อจุดเบื่อเปล่าเลยชิมาชินี่ดีเลยเข้าใจนะไอ้เนี่ยอจุดเบื่อเนี่ยชิมาชินี่อจุดเบื่อกูวิปัสสนาอริยธรรมดีจริงจังบางอาทุจิพิสิทธิ์ได้ไหมสวยอ๋อที่กันพิจารณาดีอ๋อที่กันอจุดมาเบื่อดอกการพิจารณาดีไหม เดี๋ยวก็อุดวามะสุยก็ได้ป่ะเนาะอุปมาขนาดนั้นก็ได้เนี่ยอังกฤษมาแล้ว
ลุมาจีเวลุตะตะมาจีเวลุเวท่องหน้าต้องหน้าตัดท่าพระยาชินสูงมาเตียะโกหน้าท่องยีหน้าท่องยีน่ะฉิชินเนี่ยอามีนี่ปองรอไปတော့อริยะน่ะทิฏฐิวิสิกะอริยะเปตตะปาဖြစ်တယ်တတိတော့ယဟန်ဘွားပြီးတော့မှာပါအေးပိခေါ်တော့ပဲယဟန်နဲ့ယဟန်ပြီးတော့မြတ်မြတ်ကမှာယဟန်တာဖြစ်သွားချက်အာဟုတုကိုဘုသူကနိုင်အောင်ကြိုးစားလိုက်တာကုတုကနိုင်နေနော် ဒါကဘိနောပိဇာနန္ဒရိယကံကရုကံဆိုတဲ့ပိဇာနန္ဒရိယကံကြီးငါးပါးကလွဲရင်ကြံရှိတဲ့ကံမန္တညတွေကိုဒီတရားကပြိပိတာဆင်းနေတယ်နော်ဟုတ်ကဲ့လားအမေတ္တာဖေတ္တာဘုရားကိုသွေးစင်းတော့ယဟန္တာတွေပြန်မာတဲ့ဒီအာဟုတုကံကြီးကတော့ဒီဘာမှတရားရဖို့မလွယ်တော့ဘူးကရုကံကြီးပိဇာနန္ဒရိယကံကြီးကျွလွန်ထားမယ်ဆိုရင်တရားရဖို့မလွယ်တော့ဘူးတန္တရာမှာအများကြီးဒုက္ခတွေခံရအောင်မယ် အဲ့တော့ဂရုကံကြီးကျွလွန်မိတဲ့ပုဂ္ဂိုလ်တော်ယဟန္တာဖြစ်တဲ့ဘဝတန်အောင်အကျိုးပေးမှာပဲမကောင်းကျိုးပေးမှာပဲရှင်မောက္ကနာကိုအကြောင်းကြီးခံပြီးကြည်ပါလားမိဘကိုပြမမေးတဲ့အာဟုတုကံရဲ့ယဟန္တာဖြစ်ပြီအက္ကတာဝကကြီးပဲယဟန္တာဖြစ်ပြီးတော့ပရိနိဗ္ဗာန်သံသမခိုးတာ900တို့လာအသက်ခံရသေးတယ်ခိုးတာ900တို့ကဂုံကြီးအိမ်မှာထည့်ပြီးတော့အရှင်မြတ်ကိုကြောက်လုံးကြီးနဲ့အကုန်လုံးငင်းငင်
ตุรุวันตะลอกสุยบ่มาไม่ชื่อดอกบ่มาอายุดอกไม่ชื่อดอกกูบ่มาตุรุไม่ย่าดอกกูเป็ดทาแก่ตาถ้าแม้ญาแม่จักเกมาชิชิแม่กุนนี่เด้อแทบพี่ดอกอภิญญ์ตะกูเนี่ยก้องยันจั่วไปพะยากูลากระดอกตะบี้ดอกมักกะลันมาตะบี้ดอกหาอะเน่งเหงดอกอาชินนี่มาปริณีบาสัมมาดอกแม่พะยาพะยากะตี้เด้ออจุรีอ๋อนาตาอจุรีใส่หยาไปกูตี้เด้อพะยากะสาบุญญีตะกูดิปะคั้นเด้ ပြီးတော့မှပေမပြိမိမှာစမ်းအဒီဂရီတောင်မှာပါဗျာအဲ့ဒီမှာသွားပြီးတော့ကေစကုတောင်နာကေစကုတောင်နဲ့လမ်းပြီးရှိတဲ့အဒီဂရီတောင်ဝေဘူလာတောင်ဝေဘလာတောင်ကေစကုတောင်လမ်းပြီးတော့ပန္နဝတောင်နဲ့အဒီဂရီတောင်အဒီဂရီတောင်ပြီးမှပန္နဝတောင်ကိုရှိတဲ့တောင်ငါးလောကကိုထားတာအဲ့ဒီတော့လောကကြီးကိုယဟန္တာပုဂ္ဂိုလ်တောင်မှအကျွေးကိုအဒီပိစာဏံကြီးရဲ့ကံကြီးဟာ ยันดาဖြစ်တဲ့ကံလာတဲ့အကျိုးပေးသွားတာနော်။ကောင်းကျိုးလား။ဩပါရမီပြည့်တဲ့ပုဂ္ဂိုလ်တွေတောင်းမှာဒါကြောင့်မဟုတ်လို့တရားဓမ္မတို့ရဲ့ဒီတရားတွေညာတွေမပေါ်ပေါ်အောင်မရရအောင်ဘာလို့ထားရမလဲ။ကျင့်ကြံဘာသာအားထုတ်ထားတော့ပုဂ္ဂိုလ်တွေဒီလိုကံကြီးတွေဖြစ်နေပါဦးမလား။အေးဒါကြောင့်မို့အကုသိုလ်တွေမဖြစ်အောင်မို့ဒါနဲ့မှာဒီခန္ဓာ၅ပါးယုံနာ၅ပါးတို့ရဲ့ပေါ်မှာသတိတံပဇင်
Terasa aneh dan sebegini doka desa mimi doka desa mung doka asungu yang tua neng jawab si gundi. Kau kudu dia dewa babi sudamnya bebe jamai ido biya.
ဒီနေ့ညချမ်းသာလို့တရားတည်တည်မြဲတမ်းတို့ဘဝနိုင်ချပါစေတရားတည်တည်ညာစေ ကဲ ကိုရီးယားပေါ်မြတ်တာအောင်ကြိုးစားကြ